ମାଇ ଗୋ, ଯେ କହି ପାରବ ତ ଗୋ ଧନ? ହଏ ଗୋ, ଗୁଟେ ଇ ରାଧା ମୋର ଗଲାର ମାଲା। ଇ ମୁଇଁ ତମର ଗଲାର ମାଲା? ହଁ, ରାଧା ମୋର ଗଲାର ମାଲା। ଇ ପ୍ରଶ୍ନ ଏକ ପଚାରିବି, କହିଦେବୁ ଭାଲା ଗୋ। ରାଧା ମୋର କସି ଅଏଲା, ମୋର ଛଏଲା, ରାଧା ମୋର ନବ ଛଇଲା। କାଣା? ଆଗୋ ସତ୍ୟ ତ୍ରେତୟା ଦ୍ୱାପର, କହ କଲି ସମାଚାର। ମାଇ ଗୋ, କହ କଲି ସମାଚାର। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ, ହଁ। କାଣା ସମାଚାର କହୁଛ ଏଇଟା? ଆଗୋ ସତ୍ୟ, ତ୍ରେତୟା, ଦ୍ୱାପର, କହ କଲି ସମାଚାର। ମୋର ରାଧା ମାଇ, କହ କଲି ସମାଚାର। ଇ ପୁରୁଷ ଇତିରି ବେଶେ କିଏ ନାଚିଥିଲା ରେ? ରାଧା ମୋର ଗଲାର ମାଲା। ସତେ ତ। ଛଏଲା, ରାଧା ମୋର କସି ଅଏଲା। କାଣା କହୁଛ? ତମର କଥା ତମେ ବୁଝି ପାରୁଛ ତ? ମାଇ ଗୋ, ହଁ। ଆଗୋ ପିନ୍ଧିଅଛ ଯେଉଁ ଶାଢ଼ୀ, ଫୁଲ ପଡ଼ିଛେ ଧଡ଼ି ଧଡ଼ି, ମୋର ସଜନୀ, ଫୁଲ ପଡ଼ିଛେ ଧଡ଼ି ଧଡ଼ି। ପାସ୍କେ ଆବନି ଗୋ। ହେ ତୋର ଶାଢ଼ୀର ପନତେ କିଏ କିଏ ବସିଥିଲା ରେ? ରାଧା ମୋର ଗଲାର ମାଲା, ମୋର ଛଏଲା, କେତେ କେଜି ଥିଲା? ବାବୁ ଗୋ। ମାଇ ଗୋ। ମୁଇଁ ତମକୁ ଜୁହାର କରୁଛେ, ତମର ଘରକେ ପଲେଇ ଯାଅ ତମେ। ଦଣ୍ଡ କହିଲେ ଦଣ୍ଡ ନାହିଁ। ହଁ, ଦଣ୍ଡ କହିଲେ ଦଣ୍ଡ ନୁହେଁ। ମାଇ ଗୋ। ଦଣ୍ଡ କହିଲେ ଗୀତି ନାଟ୍ୟ। ପ୍ରକୃତରେ ସତ୍ୟ ଯୁଗରେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ସ୍ତ୍ରୀ ବେଶରେ ନାଚିଥିଲେ? ହଁ। ଯେ ତୁମେ ଏଟା କଲି ଯୁଗରେ ନାଚୁଛ। ପୁଣି ତ୍ରେତୟା ଯୁଗରେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ନାଚିଥିଲେ? ଦ୍ୱାପର ଯୁଗରେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ନାଚିଥିଲେ? କଲି ଯୁଗେ କିଏ ନାଚିଥିଲେ ପ୍ରଥମରେ? ଆଉ ତୁମେ ଏଟା ଦଣ୍ଡ ନାଚୁଛ ଗୋ ମାଇ। ପୁରୁଷ ପିଲା ହେଇକରି ଶାଢ଼ୀ ଗୋଟେ ପିନ୍ଧିକରି ନାଚୁଛ। ମୁଇଁ ପୁରୁଷ ବୋଲିକରି କିଏ ଯଦି ମତେ କହିଦେବେ ବୋଇଲେ ମୁଇଁ ପ୍ରଶ୍ନର ଉତ୍ତର ଦେବି। ଆସଲା ବେଲକେ ସନ୍ଧ୍ୟାରେ ଆମର କୁଠୁଲ୍ଲା ଗାଁକେ ବୁଟ ସୁଟ, ପେଣ୍ଟ ସାର୍ଟ, ଇନ୍ ଫିନ୍, ଚଷମା ଫଚମା ଲଗେଇକରି ଆଇଥିଲ। ହେଲେ ରାତି ହେଇଗଲା କେ ଗୋ ମାଇ, କାନଫୁଲ, ସିନ୍ଦୁର, ସବୁ ହୀରା ମୋତି ମାଣିକ୍ୟ ପିନ୍ଧଲା ବେଲେ ଶାଢ଼ୀ ଫଟା ସବୁ ପିନ୍ଧି ନାଇଁ, ନାଇଁ, ମୋର ସବୁ ନାରୀ ବେଶ ହିଁ ମୋର ତ ଚାରି ଯୁଗରେ ସତ୍ୟ, ତ୍ରେତୟା, ଦ୍ୱାପର, କଲିରେ କେନ୍ ପୁରୁଷ ମାନେ ଶାଢ଼ୀ ପିନ୍ଧିକରି ନାଚିଥିଲେ ଯେ ପ୍ରକୃତରେ କଳାକାର ମାନେ ଶାଢ଼ୀ ପିନ୍ଧିକରି ନାଚୁଛନ୍? ପୁରୁଷ ମାନେ ହିଁ ସ୍ତ୍ରୀ ବେଶ ଧାରଣ କରୁଛନ୍। ଏଇଟା କହବ। ଆଉ ଯେନ୍ ତମର ଶାଢ଼ୀ ପିନ୍ଧିଛ ଗୋ ମାଇ, ଶାଢ଼ୀ କେନ୍ ବୁଣିଥିଲେ କହବ, କିଏ ବନେଇଥିଲେ, କେତେ କେଜି ସୂତା ଲାଗିଥିଲା, ଆଉ ତମର ପନତ କାନିରେ କିଏ କିଏ ଅଛ, ଧଡ଼ିରେ କାଁ କାଁ ଚିହ୍ନା ଅଛି ଯେ କହବ। କେନ୍ଟା ତମେ ସିଲେକ୍ଟ କର ସେଟା କହେମ। ଗୁଟେ କହେମ। ହଁ, କିଏ ଜାଣି, ଏତେ ଓଜନ ମତେ ବୁହି ପାରବି। ଆଗୋ ରସକୁ ଚିହ୍ନେ ରସିଆ, ଇ ରସ। ରସିକ। ଏ ରସିକ। ଏ ସୁମନା। ଇ ରସକୁ ଚିହ୍ନେ ରସିଆ, ସୁନାଗି ଚିହ୍ନିଛେ ସୁନା। ରସକୁ ଚିହ୍ନେ ରସିଆ, ସୁନାଗି ଚିହ୍ନିଛେ ସୁନା। ଭାଗବତ ରହିଅଛି ଅନାରେ ବନା, ତା ନା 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 ନା। ଏ ରସ। ରସକୁ ଚିହ୍ନେ ରସିଆ, ସୁନାଗି ଚିହ୍ନିଛେ ସୁନା। ରସକୁ ଚିହ୍ନେ ରସିଆ, ସୁନାଗି ଚିହ୍ନିଛେ ସୁନା। କେନ୍ ଯୁଗ ଆସିଥିଲା? ଶ୍ରୀ ସତ୍ୟ ଯୁଗ। ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ, ମା ସୁଧା କରିଲେ ମଟନ। ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ, ମା ସୁଧା କରିଲେ ମଟନ। ସ୍ତ୍ରୀ ବେଶ ହୋଇ ନାଚି ଥିଲେ ରେ ଅନା, ତାନା ନା ନା ନା। ଏ ରସ। ରସକୁ ଚିହ୍ନେ ରସିଆ ସୁନାରୀ, ଚିହ୍ନିଛେ ସୁନା ଗୋ। ବାବୁ ଗୋ। ମାଇ ଗୋ। ସତ୍ୟ ଯୁଗରେ ଯେତେବେଳେ ସମୁଦ୍ର ମନ୍ଥନ ହେଲା, ହଁ, ହଁ। ସମୁଦ୍ର ମନ୍ଥନ ଯେତେବେଳେ ଅମୃତ ଜନ୍ମ ହେଲା, ତ ସେଇ ଅମୃତକେ ଦାନବ ମାନେ ନେଇଥିଲେ ଖାଇବା ପାଇଁ। ଖାଇବା ଲାଗି। ତ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ, ହଁ, ହଁ। ଯଦି ଦାନବ ମାନେ ଯଦି ଅମୃତ ଖାଇବେ ବୋଇଲେ ଯୁଗେ ଯୁଗେ ଅମର ହେଇଯିବେ। ବୋଇଲେ ଆଉ ଗୋଳକ ବିହାରୀ ବିଷ୍ଣୁ ମୋହିନୀ ରୂପ ଧାରଣ କଲେ, ଦାନବ ପାଖରେ ନୃତ୍ୟ କଲେ, ଆଉ ନୃତ୍ୟ ବଳରେ ଛଣେଇ ଆଣିକରି ଅମୃତକେ ଦେବତା ମାନେ ଦେବତାମାନକେ ବାଟନ କରିଥିଲେ। ତ ସତ୍ୟ ଯୁଗରେ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ ବିଷ୍ଣୁ ଭଗବାନ। ତ୍ରେତୟାରେ? ଆଗୋ ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ, ରାବଣ ସଭାରେ ଜାଣ। ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ, ରାବଣ ସଭାରେ ଜାଣ। ସ୍ତ୍ରୀ ବେଶ ହୋଇ ନାଚି ଥିଲେ ରେ ଅନା, ତାନା ନା ନା ନା। ଏ ରସକୁ ଚିହ୍ନେ ରସିଆ ସୁନାରୀ, ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ ସୁନାରୀ, ଚିହ୍ନିଛେ ସୁନା। ମାଇ ଗୋ। ତ୍ରେତୟା ଯୁଗରେ ରାବଣର ସଭାରେ ଦେବଦେବ ମହାଦେବ ନାରୀ ବେଶ ଧାରଣ କରି କରି ନାଚିଥିଲେ। ଆଉ ଦ୍ୱାପରେ କିଏ ନାଚିଥିଲେ? ଡିଜେ, ଲୁଙ୍ଗି ଡ୍ୟାନ୍ସ। ତ ତ୍ରେତୟା ଯୁଗରେ ରାବଣଙ୍କର ସଭାରେ ନିଜେ ଦେବଦେବ ମହାଦେବ ନାରୀ ବେଶ ଧାରଣ କରି ତ ଦ୍ୱାପର ଯୁଗରେ କିଏ ନାଚିଥିଲେ? ଆଗୋ ଦ୍ୱାପର ଯୁଗରେ ଜାଣ, ଗୃହ ନାରୀ ଅର୍ଜୁନ, ଗୃହ ନାରୀ ଅର୍ଜୁନ। ଦ୍ୱାପର ଯୁଗରେ ପଞ୍ଚ ପାଣ୍ଡବ ଏବଂ କୌରବ ଦିନେ ପାଶା ଖେଳ ଖେଳିଥିଲେ। ପାଶା ଖେଳ ଖେଳିଥିଲେ। ତ ପାଶା ଖେଳ ଖେଳିଲା ସମୟରେ ଗୋଟେ ନିୟମ ରଖାଯାଇଥିଲା। ହଁ, ହଁ। ଯିଏ ଯଦି ପାଶା ଖେଳରେ ହାରିଯିବା, 11 ବର୍ଷ ପର୍ଯ୍ୟନ୍ତ ବନବାସ ଯିବା। ଗୁପ୍ତ ବନବାସ ଯିବା। ହଁ, ହଁ। ଆଉ ଯଦି ଗୁପ୍ତ ବନବାସ ଗଲା ସମୟରେ ଆମର ପାର୍ଟି ଯଦି ତମର ପାର୍ଟିକେ ଦେଖିଦେମା ବୋଇଲେ ଫେର ଥରେ 1 ବର୍ଷ ଅଜ୍ଞାତବାସ ଯିବା। ଅଜ୍ଞାତବାସ ଯିବା। ତ ପଞ୍ଚ ପାଣ୍ଡବ ଯେତେବେଳେ ହାରିଗଲେ, ହାରିଗଲେ। ନିଜେ ଗୁପ୍ତ ବନବାସ ଗଲା ସମୟରେ ବିରାଟ ରାଜା ଘରେ ବିରାଟ ଦେଶରେ ରହୁଥିଲେ। ହଉ। ତ ଅର୍ଜୁନ ନାରୀ ବେଶ ଧାରଣ କରି କରି ସମସ୍ତଙ୍କୁ ନୃତ୍ୟ ଶିଖୁଥିଲେ। ତାଙ୍କର ନାଁ କାଣା ଥିଲା? ତାଙ୍କର ନାମ ଥିଲା ବୃହନ୍ନଳା। ଆଉ କଲି ଯୁଗରେ କିଏ ନାଚିଥିଲେ? ଆଗୋ ଏ କଲି ଯୁଗରେ ଜାଣ, ନିତ୍ୟାନନ୍ଦ ଗୌରାଙ୍ଗ, ନିତ୍ୟାନନ୍ଦ ଗୌରାଙ୍ଗ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତାନା ନା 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 ନା। ରସକୁ ଚିହ୍ନେ ରସିଆ ସୁନାରୀ, ରସକୁ ଚିହ୍ନେ ରସିଆ ସୁନାରୀ, ଚିହ୍ନିଛେ ସୁନା। ପ୍ରକାରେ ସମସ୍ତେ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ କଲି ଯୁଗରେ ନିତ୍ୟାନନ୍ଦ ମହାପ୍ରଭୁ, ଚୈତନ୍ୟ ମହାପ୍ରଭୁ ହରିନାମ ସଂକୀର୍ତ୍ତନ କରିବା ପାଇଁ ସେଇ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ। ଧାରଣ କରିଥିଲେ। ବୋଲିକରି ସମସ୍ତଙ୍କର କଳାକାର ମାନେ ପୁରୁଷ ହେଇକରି ନାରୀ ବେଶ ଧାରଣ କରିକରି ସଭା ମଧ୍ୟରେ ଯାହାକେ ଲେଡିଜ ରୋଲ, ସାଜବାର ଲେଡିଜ ରୋଲ ଦିଆଯାସି, ବାବୁ ଲୋକ ବାବୁ ଲୋକ ରୋଲ। ହଁ, ଆଉ ଗୁଟେ ଚିଠି ଅଛେ, ପଢ଼ି ଦେ ଲାଷ୍ଟ। ଇଟା ହଉଛି ଖୁବ୍ ବହୁତ ବଡ଼ ପ୍ରଶ୍ନ, ମୁଇଁ ପଢ଼ି ସାରିଲି ନା, କିନ୍ତୁ କଥା କଥାରେ ବୁଝେଇଦେମି ବଇଲେ ଏଇଟା ହେଇପାରବା। ହନୁମାନ କେଉଁ ଦିନ କେଉଁ ରାଶି ନକ୍ଷତ୍ରରେ ଜନ୍ମ ଗ୍ରହଣ କରିଥିଲେ, କାହାକୁ ବିବାହ କରିଥିଲେ, କେଉଁ ଦିନ ଥିଲା? ହନୁମାନ ପୁଣି ବିହା ହେଇଛନ୍? ଯଦି ଲେଖିଛନ୍ ବୋଇଲେ ତ ବିହା ହେଇଥିବେ ଏକା। ମୁଇଁ ଯେ ବିହା ନାଇଁ ହେବାର, ତାହେଲେ ହନୁମାନ ବିହା ହେଇଯାଉଛେ। ବାବୁ ଗୋ। ମାଇ ଗୋ। କଥାରେ ବୁଝା, ଆଗ ଦୁଇ ପଦ, ଦୁଇ ଧାଡ଼ି ଲମ୍ବେଇ ଦେମା। ଦୁଇ ଧାଡ଼ି ବି ତ ନାଇଁ କହିଲେ। ହଁ। ଆଗ ମୁଣ୍ଡଲ ନାଇଁ କରବା ବେଲେ କେନ୍ତା କରି? ହଲି ନାଇଁ ଧରାବ ନା ଆରୁ ପରେ ଜଣା ବେଲେ। ହି ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ କର୍ଣ୍ଣ, ଶୁଣ ଶୁଣ ସୁଜ୍ଞଜନ, ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ କର୍ଣ୍ଣ, ଶୁଣ ଶୁଣ ସୁଜ୍ଞଜନ। ବାବୁ ଗୋ। ମାଇ ଗୋ। ଆଗୋ ତ୍ରେତୟା ଯୁଗରେ ଦେଖ ଅହଲ୍ୟା ଯେ ନାରୀ। ତ୍ରେତୟା ଯୁଗରେ ଦେଖ ଅହଲ୍ୟା ଯେ ନାରୀ। ପର ପୀରତି କରିଣ ହୋଇଲା ଦୁଚାରୀ ଯେ। ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ କର୍ଣ୍ଣ, ଶୁଣ ଶୁଣ ସୁଜ୍ଞଜନ। ବାବୁ ଗୋ। ମାଇ ଗୋ। ତ ଅହଲ୍ୟା ନାରୀ ହଉଛନ୍ ହନୁମାନଙ୍କର ଜେଜେମା, ଜେଜେମା। ହଁ, ହଁ। ବଇଲେ ତାଙ୍କର ହନୁମାନର ଜନ୍ମର କଥା କହିଛନ୍, ହନୁମାନର ପୂର୍ବ ପୁରୁଷରୁ ମୁଇଁ କହି ଆଣୁଛେ। ହଁ, ହଁ। ତ ଅହଲ୍ୟା ନାରୀର ରୂପ ଯୌବନକେ ଦେଖିକରି ସୂର୍ଯ୍ୟ, ଚନ୍ଦ୍ର, ଇନ୍ଦ୍ର ସହି ନାଇଁ ପାଇଲେ। ପାରଲେ। ଆଉ ଇନ୍ଦ୍ର ଏବଂ ସୂର୍ଯ୍ୟ ଆସିକରି ତାଙ୍କର ସାଙ୍ଗେ ରତି ପ୍ରୀତି କରି ରତି ପ୍ରୀତି କରିଥିଲେ। ତ ଇନ୍ଦ୍ରଙ୍କର ଅରସରୁ ବାଲି ଏବଂ ସୂର୍ଯ୍ୟଙ୍କ ଅରସରୁ ସୁଗ୍ରୀ ଜନ୍ମ ହେଲେ। ହଁ, ହଁ। ତ ଦିନେ ଚୈତ୍ର ମାସର କଥା, ଖରା ମାସରେ ଗାଧବା ପାଇଁ ଗୌତମ ଋଷି ସ୍ନାନ କରିବା ପାଇଁ ସେମାନେ ତିନି ଜଣ ଯାଉଛେ, ଚାରି ଜଣ। ତ ବାଲି ସୁଗ୍ରୀକେ ଗୌତମ ଋଷି ଖଣ୍ଡରେ ବସେଇଥିଲେ, ଆଉ ତାଙ୍କର ନନୀ ତାଙ୍କର ଅଞ୍ଜନାକେ ଚଲେଇ ଚଲେଇ ନଉଛନ୍। ହଁ, ହଁ। ତ ଅଞ୍ଜନା ଚାଲି ଚାଲି ଖରା ମାସେ ବେଲ୍ ଥି ଚାଲି ପାରବ କେ ଖରା ମାସେ? ନାଇଁ, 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 ନାଇଁ। ତ ଅଞ୍ଜନାଙ୍କର ତାଙ୍କର ଗୋଡ଼ଟା ପୁଡ଼ି ଯାଉଛି। ହଁ, ହଁ। ତ ଅଞ୍ଜନା ଗୋଟେ କ୍ରୋଧ ହେଇକରି ବାପାକେ ଗୋଟେ କଥା କହେଲା। କ୍ୟା ବୋଇଲେ? ମୋର୍ ବାପା ହେଲେ କାଏଁ ଜଣା ଜାନଲେ ଯେ, ଦେଖ ଗୋ ବାପା। ଏ ପରର ବ୍ରହ୍ମର ପିଲାକେ ଯେ ବାଲି ସୁଗ୍ରୀକେ ଖଣ୍ଡରେ ବସେଇ କରି ନଉଛନ୍ ଆରୁ ମତେ କେତେ କଷ୍ଟରେ ଚଲେଇ ଚଲେଇ ଖରା ମାସେ ନଉଛନ୍। ନିଜର ଛୁଆ। ତ ଏଇ କଥା ଯେତେବେଲେ ଗୌତମ ଋଷି ଶୁଣି ପାଇଲେ, ହଁ। ସତେ କାଣା ବାଲି ସୁଗ୍ରୀ ମୋର୍ ବ୍ରହ୍ମର ପିଲା ନେଇସି? ନେଇସି। ବଇଲେ ଆଉ କ୍ରୋଧ ହେଇଗଲେ ଆରୁ ବାଲି ସୁଗ୍ରୀକେ କାଣା କଲେ? କାଣା କଲେ? ଯଦି ମୋର୍ ବ୍ରହ୍ମର ପିଲା ଯଦି ବାଲି ସୁଗ୍ରୀ, ହଁ। ବଇଲେ କୋଟି କନ୍ଦର୍ପ ରୂପ ହେଇକରି ଫେରି ଆସବ। ଆଉ ଯଦି ପର ବ୍ରହ୍ମର ପିଲା ଯଦି ତମେ ଆଅ, ବଇଲେ ମାକର ଛୁଆ ହେଇକରି ତମେ ଆସବ ବଇଲେ। ହଁ। ଆଉ ସମୁଦ୍ରରେ ବାଲି ସୁଗ୍ରୀକେ ଗୌତମ ଋଷି ଫିକି ଦେଇଛନ୍। ଫିକି ଦେଲେ। ତ ବାଲି ସୁଗ୍ରୀ ତ ଅନ୍ୟ ବ୍ରହ୍ମର ପିଲା ନା? ହଁ, ହଁ। ତାଙ୍କର ଲେଞ୍ଜ, ମୁହଁ ମାନେ କଲା କଲା ହେଇକରି ହନୁ ମାକଡ଼ ହେଇକରି ପଲେଇ ଆସିଲେ। ହଁ, ହଁ। ତ ଇ କଥା ଯେତେବେଲେ ଅଞ୍ଜନାଙ୍କର ମା ଅହଲ୍ୟା ଜାନି ପାଇଲେ, ତ ତାଙ୍କର ଝିଅକେ ଅଭିଶାପ ଦେଲେ। କାଁ ବଇଲେ? ମୋର୍ ନିଜର ଝିଅ ହେଇକରି ମୋର୍ ପୋଲ୍ ଖୋଲଲୁ। ମୋର୍ ଗୁପ୍ତ ରହସ୍ୟ କଥା କହିଦେଲା। ହଁ। ଆର୍ ମୋର୍ ଛୁଆକେ ବାନର ଛୁଆ କରି ପକା। ମୁଇଁ ତତେ ଅଭିଶାପ ଦଉଛେ ଅଞ୍ଜନା, ତୁଇ ଯେତେବେଲେ ଜନ୍ମ ହେବୁ, ସେଇ ସମୟରେ ତତେ ବି ଏନ୍ତା ମାକଡ଼ ଛୁଆଟେ ଜନ୍ମ ହେବା, ତାପରେ ଯାଇକରି ମାର କଷ୍ଟ କାଣା ତୁଇ ଜାନବୁ ବଇଲେ। ଜାନବୁ ବଇଲେ। ଏବେ ବିହା ବନାବ ତ ମାକଡ଼ ଛୁଆ ହେବା, ଯା ଅଞ୍ଜନା ଯା। ତ ସେଇ ସମୟରେ କାଣା ହେଇଛେ? ମା ଅଞ୍ଜନା କାଣା କଲେ, ମୁଇଁ ଆଉ ଆଜିଠାରୁ ବାହା ନାଇଁ ହୁଏ, ବାଲ ବ୍ରହ୍ମଚାରୀ ହେଇଯିବି ବଇଲେ। ହଁ, ହଁ। ଆର୍ ଘୋର ତପସ୍ୟାରେ ବସି ଯାଇଛନ୍। ହଁ, ହଁ। ତ ସେଇ ସମୟରେ ଏକାମ୍ର ବନରେ କାଣା ହେଲା? କାଣା ହେଲା? ଆଗୋ ଏକାମ୍ର ବନରେ ଜାଣ ସେହି ମା ପାର୍ବତୀ। ମାଙ୍କଡ଼ ରୂପକୁ ଧରି କରିଲେ ପୀରତି ଯେ। ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ କର୍ଣ୍ଣ, ଶୁଣ ଶୁଣ ସୁଜ୍ଞଜନ। ଏବଂ ପାର୍ବତୀ ଏକାମ୍ର ବନକେ ବୁଲିବା ପାଇଁ ଯାଇଛନ୍। ବୁଲି ଯାଇଛନ୍। ତ ମାକଡ଼ ଛୁଆ ଗୁଟେ ଆର୍ ମାକଡ଼ିଟେ ରତି ପ୍ରୀତି କରୁଥିଲେ। ହଁ। ତ ମାତା ପାର୍ବତୀ ଦେଖିଲେ ଆଉ ମହାଦେବଙ୍କୁ କହିଲେ, ତମେ ହେଲେ ମାକଡ଼ ଛୁଆଟେ ହେତ ଆର୍ ମୁଇଁ ମାକଡ଼ି ହେତି ଆର୍ ଏନ୍ତା ବିରତି କରତୁ ବଏଲେ। ତ ମହାଦେବ ଜାଣି ପାଇଲେ ଆଉ ଦୁଇ ଲୋକ ମାକଡ଼ ମାକଡ଼ି ହେଇକରି ରତି ପ୍ରୀତି କଲେ। ତ ସେଇ ସମୟରେ ମାତା ପାର୍ବତୀ କାଣା କହିଲେ, ପ୍ରଭୁ, ତମର ବ୍ରହ୍ମକେ ମୁଇଁ ରଖି ନି ପାରେ ମୋର ଗର୍ଭ ଭିତରେ। ଯେହେତୁ ତମେ ମାକଡ଼ ହେଇକରି ମୋର ସାଙ୍ଗେ ରତି ଶୃଙ୍ଗାର କରିଛ, ଯଦି ମକେ ମାକଡ଼ ଛୁଆଟେ ହେଲେ ଏଇ ସାରା ବିଶ୍ୱ ବ୍ରହ୍ମାଣ୍ଡରେ ମତେ ଲୋକ କାଏଁ ବଲବେ? ଇ ବ୍ରହ୍ମକେ ନେଇକରି ଅଲଗା କେନ ରଖିଦିଅ ବଏଲେ। ତ ଦେବଦେବ ମହାଦେବ କାଣା କଲେ? ସେଇ ବ୍ରହ୍ମକେ ଆଦେଶ ଦେଲେ ପବନକେ, ଯେ ପବନ, ଇ ବ୍ରହ୍ମକେ ନେଇକରି ଯେନ୍ ଜାଗାରେ ବି ରଖିଦିଅ ବଏଲେ। ତ ମା ଅଞ୍ଜନା ସିଆଡ଼େ ସ୍ନାନ କରବା ପାଇଁ ଯାଉଛନ୍। ତ ପବନ ଶିବଙ୍କର ବ୍ରହ୍ମକେ ଧରିକରି ଆକାଶ ମାର୍ଗରେ ଉଡ଼ି ଉଡ଼ି ଯାଉଛନ୍। ତ ମା ଅଞ୍ଜନା ସ୍ନାନ କରି କରି ଯେତେବେଲେ ପାନି ଗୁଟେ ଢୁକା ପିଇସି ବଏଲେ, ସେଇ ପବନ ଦେବତା ଶିବଙ୍କର ବ୍ରହ୍ମକେ ଆଣିକରି ଅଞ୍ଜନାଙ୍କର ହସ୍ତରେ ରଖିଦେଲେ। ତ ଖାଇକରି ସେଟାକେ ମା ଅଞ୍ଜନା ଗର୍ଭବାସ କଲେ। ଗର୍ଭବାସ। ଆଜିକାଲି ଯଦି ଛୁଆ ଯଦି ଜନ୍ମ ହେବା ବେଲେ 12 ମାସ କି 13 ମାସ ମା ଗର୍ଭ ଭିତରେ ଜନ୍ମ କରସନ୍। 9 ମାସ 10 ଦିନ। ଯଦି ବି ରହବେ ବେଲେ 12 କି 10 ମାସ ଗର୍ଭରେ ରହସନ୍। କିନ୍ତୁ ହନୁମାନ ତାଙ୍କର ମାର ଗର୍ଭରେ କେତେ ଦିନ ରହିଥିଲେ ଜାଣିଛ? 12 ବର୍ଷ 12 ଦିନ ରହିକରି ଗର୍ଭରେ ଜନ୍ମ ହେଲେ। ଯେତେବେଲେ 12 ବର୍ଷ ପୁରିଗଲା, ବ୍ରହ୍ମଦେବକେ ଚିନ୍ତା ହେଇଗଲା। ବ୍ରହ୍ମଦେବ ସ୍ୱୟଂ ଆସିକରି ହନୁମାନକେ ପଚରୁଛନ୍ ଅଞ୍ଜନାଙ୍କର ଗର୍ଭରେ। ଆଜିକାଲି ଛୁଆମାନେ 10 ମାସ, 11 ମାସ ମାର ଛୁଆରେ ଗର୍ଭରେ ରହୁଛନ୍। ହଁ। ତମକୁ ତ 12 ବର୍ଷ ପୁରଲାନ, ତମେ କାଁ ହେଲେ ଯେ ଜନ୍ମ ନାଇଁ ହେବା? ତ ହନୁମାନ କାଁ ବଏଲେ ଜାଣିଛ ପିଲା? ଯଦି ମୁଇଁ ମାର ଯୋନିରୁ ଜନ୍ମ ହେବି, ମତେ ମାତୃହରଣ ଦୋଷ ଲାଗ୍ବା। ମୁଇଁ ଯୋନିରୁ ଜନ୍ମ ହେବାକେ ନାଇଁ ଚାହେଁ ବଏଲେ। ତ ହନୁମାନଙ୍କର କଥାକେ ଶୁଣିକରି ବ୍ରହ୍ମଦେବ ନିଜେ ବ୍ରହ୍ମ କଛା ଦେଇଥିଲେ। ହଁ। ବ୍ରହ୍ମ କଛା ବେଲେ ଏନ୍ତି ପେଟ ଅପରେସନ କରି କରିଦେଲେ। ଗୁଟେ କଦଳୀ ଫଳରେ ବ୍ରହ୍ମ କଛା ଦେଇଦେଲେ ଆର୍ ମାତା ଅଞ୍ଜନାକେ ଖାଇବା ଲାଗି ଦେଲେ। ତ ଆଜିକାଲି ସେ ଭଗବାନ ହନୁମାନ ବ୍ରହ୍ମ କଛା ପିନ୍ଧିକରି ଧାରଣ କରି କରି ଜନ୍ମ ହେଇଥିଲେ। ତ ଆଜିକାଲି ହନୁମାକଡ଼ ମାନେ ଦେଖବନୁ, ହଁ। ତାଙ୍କର ପଜ୍ ଆଡ଼େ ଲାଲ ଲାଲ ଥିସି ଯେ, ଲାଲ ଲାଲ ଥିସି। ସେଟା କହସନ୍ ବ୍ରହ୍ମ କଛା। ବ୍ରହ୍ମ କଛା। ତ ଏହି ପ୍ରକାରେ ହନୁମାନଙ୍କର ଜନ୍ମ ହେଇଥିଲା 12 ବର୍ଷ 12 ଦିନ। ହଏ ଗୋ। ତ ହନୁମାନ ତ ବାଲ ବ୍ରହ୍ମଚାରୀ ହେବି, ରାମଚନ୍ଦ୍ରଙ୍କର ଭକ୍ତ ହେଇକରି ଜନ୍ମ ହେବି, କିନ୍ତୁ ଆଜ୍ଞାଙ୍କର ତଲେ ଯେନ୍ଟା ଲେଖା ହେଇଛେ, ହନୁମାନ କେନ୍ତା କରି ଜନ୍ମ ହେଲେ ଆଉ ହନୁମାନ କାହାକୁ ବିବାହ କରିଥିଲେ? ତ ସୂର୍ଯ୍ୟଙ୍କର ଚେଲା ହଉଛନ୍ ହନୁମାନ। ଶିଷ୍ୟ। ବଏଲେ ସୂର୍ଯ୍ୟଙ୍କର ଶିଷ୍ୟ। ଦେହରେ 10ଟା ମନ୍ତ୍ର ଥିଲା। ବଏଲେ 10ଟା ମନ୍ତ୍ର ଶିଖବା ଲାଗି ହନୁମାନ, ହଁ, ଛଅଟା ଜ୍ଞାନ ତ ଶିଖି ଯାଇଥିଲେ ନା, ବ୍ରହ୍ମ ଜ୍ଞାନ ଛଅଟା ଶିଖି ଯାଇଥିଲେ। ହଁ। ଆଉ ଚାରିଟା ଯଦି ଶିଖବାର ଅଛି ବଏଲେ ବିବାହ କରବାକେ ପଡ଼ବା ବଏଲେ। ତ ସୂର୍ଯ୍ୟଙ୍କର ଝିଅ ହଉଛନ୍ ଶୁଭ୍ରଚଲା। ତ ଶୁଭ୍ରଚଲାକେ ହନୁମାନ ବିବାହ କଲେ। ବିବାହ କରିଛନ୍, କିନ୍ତୁ ତାଙ୍କର ସାଙ୍ଗେ ରତି ପ୍ରୀତି ନାଇଁ କରି। ସୂର୍ଯ୍ୟଙ୍କର ଝିଅକୁ ବାହା ହେଲେ ଆଉ ସୂର୍ଯ୍ୟଙ୍କ ଠାରୁ 10ଟା ବ୍ରହ୍ମ ଜ୍ଞାନ ଶିଖିକରି ବ୍ରହ୍ମ ଜ୍ଞାନ ପାଇଥିଲେ। ସେମାନେ ବିବାହ କରିଥିଲେ, କିନ୍ତୁ ତାଙ୍କର ରତି ପ୍ରୀତି ନାଇଁ ଥାଇ। ନାଇଁ ହେଇଥାଇ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଶୁଣ ଶୁଣ ସୁଜ୍ଞ ଜନ, ଶୁଣ ଶୁଣ ଦେଇ ମନ, ଶୁଣ ଶୁଣ ସୁଜ୍ଞ ଜନ। ଓଡ଼ିଆ ରାମାୟଣରେ ପ୍ରମାଣ ନା, ଏଟା ହିନ୍ଦୀ ରାମାୟଣ, ହିନ୍ଦୀ ରାମ ମାନସ ଚରିତ୍ରରେ ପ୍ରମାଣ ଅଛି। ସୂର୍ଯ୍ୟଙ୍କର ଝିଅ ଶୁଭ୍ରଚଳାକେ ହନୁମାନ ବିବାହ କରିଥିଲେ, କିନ୍ତୁ ନାମ ମାତ୍ରକେ ବ୍ରହ୍ମଜ୍ଞାନ ପାଇବା ଲାଗି ବିବାହ କରିଥିଲେ, କିନ୍ତୁ ତାଙ୍କର ସଙ୍ଗେ ରତି ପ୍ରୀତି ନାଇଁ ନ। ରତି ପ୍ରୀତି ନାଇଁ କରି। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ପ୍ରଭୁ ନନ୍ଦର ନନ୍ଦନ। ରାଗେ କବାଟକୁ ପ୍ରଭୁ ମାଇ ଦେଲେ ଲାତେ। ଫିଟିଲା ଅର୍ଗଳା ଦେଖ ଖଞ୍ଜିର ସହିତେ। ଶ୍ୟାମ ଭିତରକୁ ଗଲେ, ଶ୍ୟାମ ଭିତରକୁ। ଉଠ ରାଇ ବଲି ପଲଙ୍କ ପରେ ବସିଲେ, ନାନା କେଳି ଆରମ୍ଭିଲେ। ରଙ୍ଗ। ପ୍ରେମ ସେ। ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ। ଆହା। ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ପ୍ରୀତିର ରଙ୍ଗ କଲା ତଙ୍ଗେ ଚକାଡୋଳା ହେଲା ରେ ବୋଳା। ତୁ ହେଲୁ ଜଗନ୍ନାଥ ଗୀତ ଗୋବିନ୍ଦ ନାଥ ପ୍ରୀତି ପାଗଳା। ହସି ଦେଲ ବଂଶୀ ବାଜିଲା। ହସି ଦେଲ ବଂଶୀ ବାଜିଲା। ରାଧା ରେ ରାଧା ରେ ରାଧା। ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା। ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ଅଧା ଗଢ଼ା ହୋଇ ରହିଗଲୁ ତୁହି, ଆପଣାକୁ ଆପେ ଗଢ଼ି। ସେ ଗୀତ ଗୋବିନ୍ଦ ଅଧା ଲେଖା ପଦ ପୁରା କଲୁ ନିଜେ ଯୋଡ଼ି। ଶ୍ରୀ ରାଧା ପଦ ବଲ୍ଲଭ ଥୋଇ ଶ୍ରୀକ୍ଷେତ୍ର କୀର୍ତ୍ତନ ଦେଲୁ ଲଗାଇ। ଶ୍ରୀ ରାଧା ପଦ ବଲ୍ଲଭ ଥୋଇ ଶ୍ରୀକ୍ଷେତ୍ର କୀର୍ତ୍ତନ ଦେଲୁ ଲଗାଇ। ନଦିଆ ମୃଦଙ୍ଗ ଡାକିଲା। ନଦିଆ ମୃଦଙ୍ଗ ଡାକିଲା। ରାଧା ରେ ରାଧା ରେ ରାଧା। ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା। ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରାଧେ ଗୋବିନ୍ଦ ହରି ବୋଲ, ରାଧେ ଗୋବିନ୍ଦ ହରି ବୋଲ, ରାଧେ ଗୋବିନ୍ଦ ହରି ବୋଲ, ଜୟ ରାଧେ ଗୋବିନ୍ଦ ହରି ବୋଲ, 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 ରାଧେ ଗୋବିନ୍ଦ ହରି ବୋଲ। ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। बोल श्री रामचंद्र की जय। भक्त हनुमान की जय। श्री श्री राधा कृष्ण की जय। ଉଠଲୋ ନଣନ୍ଦେ ମୋର, କେତେ ନିଦ୍ରା ଯାଉ ତୋର। ଉଠଲୋ ନଣନ୍ଦେ ମୋର, କେତେ ନିଦ୍ରା ଯାଉ ତୋର। ସଙ୍ଗେ ପତି, ସଙ୍ଗେ ପତି ନାହିଁ ରେ, କେ ମତେ ରାଧା ବୋଲି ଡାକିଲା ରେ, କେ ମତେ ରାଧା ବୋଲି ଡାକିଲା ରେ। ଆଗୋ ଢୋଲିଆ ପିଲା। ଓ କଲି ମା। ତ ଇଟା କିଏ ଜଣେ ମତେ ମାଇଗୋ, ମାଇଗୋ, ମାଇଗୋ ବୋଲିକେ ଡାକୁଛନ୍? ଡାକୁଛନ୍। ଏ ମା, କେ ତୁମେ ବାବୁ? ତୁମର ଭଞ୍ଜା ଆଇଛନ୍ ବୋଲ ସଖା। ଏ ମା, ସେଟା ପରେ ତମର ବଞ୍ଝା ଆଇଛନ୍ ଗୋ। ବଞ୍ଝା କେନ୍ତା ବୋଲସ? ହଁ। ଭଞ୍ଜା ବୋଲ। ବୋଲେ ତମର ମୋର୍ ଭଞ୍ଜା ଏତେ ରାତି ଆସ୍ବେ ଗୋ? ଏଇଛନ୍ ତ ଗୋ। ବାବୁ ଗୋ! ଆଚ୍ଛା, ତମର ନାଁଟା କାଣା ମତେ ଟିକେ କହିପାରବ? ମୋର୍ ନାଁ? ହଁ। ମୋର୍ ନାଁ କହେଲେ ଶ୍ରୀକୃଷ୍ଣ ଗୋ ମାଇ। ତମର ନାଁ କୃଷ୍ଣ? ହଁ, ହଁ, କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର। ବାବୁ ନାଁ କୃଷ୍ଣଚନ୍ଦ୍ର ଗୋ, ଆର୍ ମୋର୍ ନାଁ 14 15। ସତିକେ? ହଁ। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ହଁ। କୃଷ୍ଣ କାହିଁ ଏତେ ରାତି ଆମ ଘରକୁ ଆସିବେ? ବୋଇଲେ କୃଷ୍ଣଚନ୍ଦ୍ର ପରମ ବ୍ରହ୍ମ ରୂପ। ଏଜ୍ କେ ଦିନେ ଜାନୁଛ ତ? ହଁ। ବୋଇଲେ ବୁଧବାର ଏଜ୍, ବୋଇଲେ କାଲକେ ଗୁରୁବାର ମା ଲକ୍ଷ୍ମୀ ବୁଲସତ୍, ଆର୍ ବୁଧବାର ଦିନ ଅଫ୍ ସିଜନ ନେ ବାବୁ ବୁଲସତ୍। ଯଦି ପ୍ରକୃତେ କୃଷ୍ଣଚନ୍ଦ୍ର ହେଇଥିବେ, ହଁ। ସେ ତ ସ୍ୱୟଂ ନାରାୟଣଙ୍କ ସ୍ୱରୂପ। ହଁ, ସ୍ୱରୂପ। ମୁଁ ତାଙ୍କୁ କଥାଟେ ପଚରାବାର ଲାଗି ଚାହୁଁଛି। ମତେ କଥାଟେ ପଚରାବ? ହଁ। ଠିକ ଅଛେ ଗୋ ମାଇ। ପଚରାବେ, କଥାଟେ ପଚରାବେ, କେନ୍ତା କରବୁ ରେ ବାବୁ? ବାବୁ ଗୋ! ମାଇ ଗୋ! ଯଦି ମୋର୍ ପ୍ରଶ୍ନର ଉତ୍ତର ତମେ ଦେଇପାରବ, ହଁ, ହଁ। ବୋଇଲେ ବିଶ୍ୱାସ କର୍ମା ଯେ କୃଷ୍ଣଚନ୍ଦ୍ର ସ୍ୱୟଂ ନାରାୟଣ ଆମ ଘରକେ ଆସିଛେ। ହଁ, ହଁ। କହିପାରବ କି ନି ଆଗ କହ। କହିପାରମି ଗୋ। ସତେ ତ? କେତେ କେତେ ବୀର ଆମେ ଦୁଇ ଲୋକ ଥିଲେ ଡରେ ଦେସୁଁ। ଆରେ କେତେ ବୀର ମନକେ, ହଁ, ଜିମ୍ ବାଲା ମନକେ, ଇ ବଡି ନା ଜିମ୍ ବାଲା ମନକେ କେତେ। ନାନିଲା। ସାଉ ଆଜ୍ଞା ଦେନ ଫିକି ଦେସି। ପୁରା ଡନ୍ ବାରି ହଉଛେ ଲୋ। ଆର ଏନ୍ତି ସାଉ ଆଜ୍ଞା ଏନ୍ତି ବୀର କେ ତ ମୁଇଁ ଫିକି ଦେସି ଇ ବଡି ରେ। କାହା? ଏ ବୁଆ, ତାର ଗୋଲଗୋଲା କଥା ନି କହ। ଇ ପିଲା। ହଁ, ହଁ। ଦେଖ, ଫିସଲାବ ନି ଗୋ। ଦେଖ, ତମେ ନି ଫିସଲାବ। ହଏ। ଫିସଲିବ ଭେ। ହେ ଧନମାଲି ଗୋ। ଆମେ ତମର ଧନମାଲି? ହଁ, ହଁ। ହି ମୋର୍ ସୁନା ଥାଲି ଗୋ। ଇ ସୁନା ଥାଲି ବି? ସୁନା ଥାଲି। ଇ ମୋର୍ ଧନମାଲି ଗୋ। ହି ମୋର୍ ସୁନା ଥାଲି ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଟିକେ ପଦେ? ପଦେ ନା। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଏ ଧନମାଲି ଗୋ, ସୁନା ଥାଲି ଗୋ। ଏ ଧନମାଲି ଗୋ, ସୁନା ଥାଲି ଗୋ, ମୋର୍ ଧନମାଲି ଗୋ, ଏ ମୋର୍ ସୁନା ଥାଲି ଗୋ, ଏ ମୋର୍ ଧନମାଲି ଗୋ, ମୋର୍ ମୋର୍ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। କି ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ! ଆଗୋ ଗିରି ଗୋବର୍ଦ୍ଧନ ତୁମେ ଟେକିଲ ଗୋ ନନ୍ଦର ବାଳ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ମହନ୍ତ ତାର ରଖିଲ। ଇ ପିଲା। ହଁ, ହଁ। ଗିରି ଗୋବର୍ଦ୍ଧନ ତୁମେ ଟେକିଲ ଗୋ ନନ୍ଦର ବାଳ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ମହତ ତାର ରଖିଲ। ହି ମତେ ନାଇଁ କରି ଗୁପତ ତୁମେ କହ ସତ ସତ। ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ହି ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଇଟା ଭାବି ଭାବି ଲେଖେ ବିପିନ। ବାବୁ ଗୋ। ମାଇ ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ତମେ ତ ସ୍ୱୟଂ ନାରାୟଣଙ୍କର ଅବତାର। ହଁ, ହଁ। ତ ଦ୍ୱାପର ଯୁଗରେ ଯେତେବେଲେ ଗିରି ଗୋବର୍ଦ୍ଧନ ପର୍ବତକେ ତମେ ଟେକି କରି ରଖିଥିଲ। ଟେକି କରି ରଖିଥିଲ, ତମେ ବି ତ ଲୁକିଥିଲ ଗୋ ମାଇ। ସେ କଥା ତ ମତେ ମନେ ପଡିଲା ବୋଲି କରି ତ ପଚରୁଛେଁ ଗୋ ପିଲା। ହଁ, ହଁ। ଯେନ୍ ସମୟରେ ଗିରି ଗୋବର୍ଦ୍ଧନ ପର୍ବତକେ ଟେକିଥିଲ, ସେ ସମୟର କଥା ଟିକେ ମୁଇଁ ପିଲାକେ ପଚରୁଛେଁ। ବଇଲେ ଇନ୍ଦ୍ର କୋପ କରି କରି 7 ଦିନ ପର୍ଯ୍ୟନ୍ତ ବର୍ଷା କଲେ ଗୋପପୁରରେ। ତ ସମସ୍ତଙ୍କ ରକ୍ଷା କରିବା ପାଇଁ ପ୍ରଭୁ ନାରାୟଣ ଗିରି ଗୋବର୍ଦ୍ଧନକେ ତାଙ୍କର ଚିନି ଆଙ୍ଗୁଠିରେ ଟେକି କରି ରଖିଥିଲେ। ହଁ, ହଁ। ଯାହାର ପାଦପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନାଇଁ ପାଇଲେ, ଯାହାର ପାଦପଦ୍ମକେ କୋଟି କୋଟି ତପସ୍ୟା କରି ଋଷିମୁନି ନାଇଁ ପାଇଲେ, ସେଇ ପ୍ରଭୁ ନାରାୟଣଙ୍କର ପାଦପଦ୍ମକେ ନାଇଁ ପାଇଥିଲେ। କିନ୍ତୁ ପୂର୍ବ ଜନ୍ମରେ ସେ ଗିରି ଗୋବର୍ଦ୍ଧନ କିନ୍ ପୁଣ୍ୟ କରିଥିଲା ଯେ ସ୍ୱୟଂ ନାରାୟଣ ଯାଇକରି ତାଙ୍କୁ ଟେକି କରି ରଖିଥିଲେ। ଗିରି ଗୋବର୍ଦ୍ଧନ ପୂର୍ବ ଜନ୍ମରେ କିଏ ଥିଲେ? ଥିଲେ। ଆରେ ଖେଇ ହାତେ ନି ଟେକଲ। ହଁ। ଇ ହାତେ ନି ଟେକଲ। ହେଲେ ବି ଡେବ୍ରି ହାତ ଗୋଟେ, ଇଟା ଗୋଟେ ଅଶୁଦ୍ଧ ହାତ ଗୋଟେ, ନେ ମୁଆଲ ଫାଲ ସଫା କରବାରେ। ସେଟା ବି ଗୁଲା ମୁଲା ହାତେ ନେ ଟେକି କରି। କାଣା ସଫା କରବ ବେଲେ? ଚିନି ଆଙ୍ଗୁଠି ନେ କାଁ ଯେ ଟେକଲ, ଇ ଆଙ୍ଗୁଠି ନେ କେତେ ତାକତ ଥିଲା ଯେ ତମେ ଟେକଲ? ହଁ, ସେ କଥା ମତେ କୁହ। ମାଇ ଗୋ। ବଡ଼ ହାତେ ଯେ ନେଲା, ଇ ହାତେ ନେ କେତେ ତାକତ ଥିଲା ଯେ ଇ ହାତେ ନେ ଟେକଲ? ମାଇ ଗୋ, କମ ସେ କମ ଭଞ୍ଜା ଆଇଲି ବୋଲି ଘରକେ ନେତ ଗୋ ମାଇ। ହଁ। କମ ସେ କମ ସୋଫା ସେଟ୍ ଦୁଇଟା ଦେତ। ହଁ। ଅଙ୍ଗୁର ସିଓ କଦଲୀ ଟିଫିନ ଟୁକନା ଦେତ। ହଁ। ଯଦି ସୋଫା ସେଟ୍ ନେଇ ଅଛେ ନା, ସବକର ଘରେ ବି ନେଇ ଥେ। କମ ସେ କମ ଚୌକି ଦୁଇଟା ଦେତ। କିଛି ନାଇଁ ବେଲେ ନିଆ ମିକ୍ସଚର ଦୁଇଟା ଦେତ। ହେଟା ବି ନାଇଁ ବେଲେ କମ ସେ କମ ଦୁଇ ଲୋକେ ବସ୍ତା ଦୁଇଟା ପାଲି ଦେତ। ହଁ। ଇଛନ୍ ତ ଅଫ୍ ସିଜନ, ମୂଲା ଗୁଟେ ଗୁଟେ ଦେତ। ହଏ, ହଏ। ବାଗାରସା ମୂଲା ଖାଉନ ତ। ଏ ଚିଠି ଥି କାଣା ଅଛେ ଯେ ଏନ୍ତା 20 ଥର ଦେଖୁଛ, ମତେ ଏ କଥା ଟିକେ କହ ତ। ମାଇ ଗୋ, ଏଟା ତମକୁ ଜଣେ ପ୍ରଶ୍ନ ପଚାରିଛନ୍ କଥା ନା? ସେଟା ବାବୁ କହେ। ଆଗ ମୋର୍ ପ୍ରଶ୍ନର ଉତ୍ତର ଦିଅ ତ, ତାପରେ ଯାଇକରି ମୁଇଁ ବାକି ଲୋକର ପ୍ରଶ୍ନ। ଯେ ମାଇ ଗୋ, ହଁ। ଇ କଥା କହିଲେ ଘରକେ ନେବ? ଦେଖମା, ସେଟା ବିଶ୍ୱାସ ଲାଗଲେ ତ ନାଇଁ। ମନ କଲେ ତ ଆନମା, ନାଇଁ ତ ନାଇଁ। ମାଇ ଗୋ।